ܕܪܫܢܐ ܐܫܘܪ ܝܘܐܝܠ، ܠܘܐܐ ܬܫܥܝܬܐ، ܣܕܪܐ 11 ܣܦܪܝܐ، ܕܪܫܐ ܬܪܝܢܐ. ܐܢ ܐܬܚ ܚܙܚ ܐܕܝܘܡ ܝܘܚ ܡܛܝܐ ܠܐܘܐ ܡܠܘܐܐ ܝܢ ܠܐܝܐ ܟܢܘܫܬܐ ܕܝܠܗ ܫܡܗ ܐܩܢܘܡܝ̈ܐ ܟܝܢܝ̈ܐ، ܝܢ ܐܡܪܝ ܠܗ ܦܝܙܝܘܩܪܛܝ̈ܐ. ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܠܗ ܡܥܢܝܐ ܕܝܗ الاقتصاديون الطبيعيون. ܐܦ ܐܝ ܝܗܘܐ ܚܕܐ ܟܢܘܫܬܐ ܐܚܪܬܐ ܪܒܐ ܡܫܘܡܗܬܐ، ܦܝܫܐ ܝܗܘܐ ܩܪܝܐ ܐܩܢܘܡܝ̈ܐ ܟܝܢܝ̈ܐ. ܐܢܐ ܝܗܘܐ متأثرين ܒܟܬܒܐ ܕܐܘܐ ܥܨܪܐ ܕܐܡܘ̈ܬܐ، الأمم، ܕܝܢ ܦܘܠܛ ܠܗ ܐܘܐ ܐܩܢܘܡܝܐ ܒܪܝܛܢܝܐ ܡܫܡܗܐ ܐܕܡ ܣܡܝܬ. ܐܘܐ ܐܕܡ ܣܡܝܬ ܝܗܘܐ ܐܨܠܐ ܕܝܗ ܡܢ ܐܣܟܘܬܠܢܕܐ، ܘܐܘܐ ܟܬܒܐ ܕܥܨܪܐ ܕܐܡܘ̈ܬܐ ܝܠܗ ܦܘܠܛ ܠܗ ܓܘ ܫܢܬܐ ܕ1776، ܘܗܠ ܐܕܝܘܡ ܝܘܡܐ ܐܢܝ ܐܢܫ̈ܐ ܕܦܠܚܝ ܒܐܩܢܘܡܝܐ، ܝܢ ܐܢܝ ܐܢܫ̈ܐ ܕܐܝܬ ܥܒܕܝ ܨܝܦܘܬܐ ܒܐܩܢܘܡܝܐ، ܐܘܐ ܟܬܒܐ ܝܠܗ ܚܕ ܡܢ ܡܒܘܥ̈ܐ ܪ̈ܫܝܐ ܓܘ ܚܝܘܬܝܗܝ. ܡܢ ܡܫܡܗ̈ܐ ܕܐܢܝ ܦܪ̈ܨܘܦܐ ܒܘܫ ܡܫܡܗ̈ܐ ܕܐܗܐ ܟܢܘܫܬܐ ܝܗܘܐ ܡܝܪܒܘ. ܐܘܐ ܡܝܪܒܘ ܡܘܕܝ ܝܗܘܐ؟ ܝܗܘܐ ܡܟܪܙܢܐ، ܝܗܘܐ ܡܟܪܙܢܐ ܝܢ ܐܡܪܚ خطيب ܕܐܝܐ ܟܢܘܫܬܐ. ܘܐܦ ܝܗܘܐ صحفي. ܐܘܐ ܡܝܪܒܘ ܕܝܗܘܐ رئيس ܕܐܝܐ جمعية ܕܐܩܢܘܡܝ̈ܐ ܟܝܢܝ̈ܐ، ܝܢ ܐܝܐ ܟܢܘܫܬܐ ܕܐܩܢܘܡܝ̈ܐ ܟܝܢܝ̈ܐ، ܝܗܘܐ ܡܟܪܙܢܐ ܘܝܗܘܐ كاتب ܘܝܗܘܐ صحفي. ܩܝܡܐ ܝܠܗ ܒܕܐܝܐ ܐܡܪܚ ثورة، ܝܢ ܩܝܡܐ ܝܠܗ، ܒܥܝܐ ܗܘܐ ܡܫܚܠܦ ܗܘܐ ܚܕܟܡܐ ܡܢܕܝܢ̈ܐ. ܐܢ ܐܬܚ ܚܙܚ ܡܘܕܝ ܗܘܐ ܐܢܝ مطالب ܕܝܠܗ ܩܝܡܐ ܒܝܗܝ ܐܝܐ ܟܢܘܫܬܐ ܕܐܡܪܚ ܕܐܩܢܘܡܝ̈ܐ ܟܝܢܝ̈ܐ. ܡܢܕܝ ܩܕܡܝܐ، ܐܢܝ ܛܠܒܐ ܝܠܗ ܩܕ ܗܘܐ ܚܐܪܘܬܐ ܕܬܓܪܘܬܐ ܒܝܠ ܐܡܘ̈ܬܐ، ܝܥܢܝ ܓܪܓ ܗܘܐ ܐܡܪܚ حرية التجارة بين الأمم. ܘܕܐܟܝ ܕܗܘܐ ܚܐܪܘܬܐ ܕܬܓܪܘܬܐ ܒܝܠ ܐܡܘ̈ܬܐ؟ ܝܥܢܝ ܓܪܓ ܐܢܐ ܐܡܘ̈ܬܐ، ܝܢ ܐܢܐ أمم ܐܝܓܗ ܕܥܒܕܝ تجارة ܒܝܠܗ، ܠܐ ܗܘܐ ضرائب، ܝܥܢܝ ܩܐ ܛܘܦܣܐ، ܡܢ عراق ܡܙܒܢܚ ܚܕ ܡܢܕܝ ܩܐ إيران، إيران ܡܙܒܢܝ ܚܕ ܡܢܕܝ ܛܠܢ، ܐܘܐ ܡܢܕܝ ܠܐ ܗܘܐ ܡܕܥܝܬܐ ܒܝܠܗ، ܝܥܢܝ ܠܐ ܫܩܠܐ دولة ܡܢ دولة ضريبة. ܘܗܪ ܗܕܟ، ܘܟܠܝܬܐ ܡܕܥܝܬܐ ܕܐܪܥܐ ܒܠܚܘܕ، ܝܥܢܝ ܐܡܪܐ ܝܠܗ ܐܢ ܐܬܚ ܫܩܠܝ ܡܕܥܝܬܐ، ܒܣ ܫܩܠܝ ضريبة ܐܡܪܚ، ضريبة الأرض ܒܠܚܘܕ. ܝܥܢܝ ܒܣ ܐܪܥܐ ܫܩܠܝ ضريبة، ܝܥܢܝ ܟܡܐ ܝܠܗ ܡܨܬ ܐܡܪܚ ܫܛܝܚܘܬܐ ܕܝܗ، ܫܩܠܝ ضريبة على الأرض، ܒܣ ܡܢܕܝܢ̈ܐ ܐܚܪ̈ܢܐ ܠܐ ܫܩܠܝ. ܘܐܢ ܐܬܚ ܚܙܚ ܕܘܓܡܐ، مبادئ ܕܐܢܐ ܐܩܢܘܡܝ̈ܐ ܟܝܢܝ̈ܐ، ܡܘܕܝ ܗܘܐ؟ ܐܡܪܐ ܝܠܗ، ܐܝܬ ܗܘܐ ܠܗ ܚܕ ܡܡܪܐ ܝܢ ܚܕ مقولة، ܡܘ ܐܡܪܝ ܗܘܘ؟ ܫܒܘܩ ܠܨܒܘ̈ܬܐ ܕܪܚܫܝ ܘܐܝܟܢܝܘܬܝܗܝ، ܝܥܢܝ دع الأمور تجري وشأنها. ܐܦ ܐܚܢܢ ܐܡܪܚ دعها وشأنها، ܘܪܥܝܢܐ ܝܢܐ ܕܡܕܥܪܝ ܠܟܢܘܫܝܐ ܛܟܣ̈ܐ ܘܡܢܬܝܬܐ. ܝܥܢܝ ܐܡܪܐ ܝܠܗ، ܠܐ ܗܘܐ ܐܢܫܐ ܪܒܐ ܐܣܝܪܐ ܘܐܘ ܡܢܕܝ ܗܕܟܐ ܕܥܒܕܚ، ܐܡܪܐ ܝܠܗ ܫܒܘܩ ܠܗ ܐܢܫܐ ܡܢܕܝܢ̈ܐ، أمور ܒܘܫ ܕܗܘܐ ܨܦܝܝ. ܘܐܢܐ ܐܡܪܐ ܝܠܗ ܐܢܐ ܕܘܓܡܐ ܕܝܗ ܝܠܗ ܡܕܥܪܝ ܠܟܢܘܫܝܐ ܛܟܣ̈ܐ ܘܡܢܬܝܬܐ. ܘܗܪ ܐܢܐ، ܗܪ ܡܢܕܝ ܐܚܪܢܐ ܐܝܬ ܗܘܐ ܠܗ ܠܐܟܐ، ܐܢܐ ܐܩܢܘܡܝ̈ܐ ܟܢܘܫܝ̈ܐ ܚܫܒܝ ܗܘܘ ܙܪܥܬܐ ܝܠܗ ܗܘ ܡܒܘܥܐ ܠܚܘܕܝܐ، ܝܥܢܝ زراعة ܝܠܗ ܗܘ ܡܢܕܝ ܒܘܫ مهم ܓܘ دولة. ܚܫܒܐ ܗܘ ܡܢܕܝ ܒܘܫ مهم ܓܘ دولة ܝܗܘܐ ܙܪܥܬܐ. ܕܐܬܚ ܠܐܟܐ ܐܝܬܠܢ ܐܝܟܢܝܘܬܐ ܕܦܪܢܣܐ ܩܕܡ ܩܘܡܐ. ܐܢ ܐܬܚ ܚܙܚ ܩܘܡܐ ܕܝܠܗ ܩܝܡܐ ܓܘ ܦܪܢܣܐ، ܩܘܡܐ ܦܪܢܣܝܐ ܕܝܠܗ ܩܝܡܐ ܫܢܬܐ 1789. ܐܡܪܐ ܝܗܘܐ ܚܕ حدث ܠܐ ܝܗܘܐ ܒܣ ܓܘ تاريخ ܕܦܪܢܣܐ ܒܚܘܕܐ ܕܝܗ، ܐܠܐ ܓܘ تاريخ ܕܐܘܪܘܦܐ ܟܠܗ. ܬܡܐ ܐܡܪܐ ܝܠܗ ܠܦܘܬ ܡܐ ܕܡܘܬܝܐ ܠܗ ܡܢ ܕܘܓܡܐ. ܝܥܢܝ ܡܘܬܝܐ ܠܗ مبادئ ܚܕܬܐ، ܡܘܬܝܐ ܠܗ مبادئ جديدة، ܡܠܘܐ ܠܗ ܡܢ ܩܪܝܐ ܘܡܕܒܥ ܠܗ ܡܢ ܩܛܪ̈ܐ ܩܘܠܒ̈ܐ ܣܝܣܝ̈ܐ ܟܢܘܫܝ̈ܐ. ܝܥܢܝ ܒܬܪ ܩܘܡܐ ܦܪܢܣܝܐ ܗܘܝܐ ܝܠܗ ܪܒܐ ܩܪܒܐ، ܐܝܢܐ ܐܢܐ ܩܪܒܐ ܩܡܘܕܝ ܝܠܗ ܗܘܝܐ؟ ܝܠܗ ܗܘܝܐ ܩܐ ܫܘܚܠܦܐ، ܡܨܬ ܐܡܪܚ نحو الأفضل، ܝܥܢܝ ܬܗܘܐ ܐܝܟܢܝܘܬܐ ܒܨܦܝܝ، ܘܗܘܝܐ ܝܠܗ ܪܒܐ انقلابات سياسية واجتماعية، ܡܨܝܐ ܝܠܗ ܩܕ ܡܫܚܠܦܝ ܪܒܐ ܡܢ ܐܬܪ̈ܘܬܐ ܡܢ ܐܝܟܢܝܘܬܐ، ܐܡܪܚ ܡܪܝܡܢܬܐ ܕܐܝܟܢܝܘܬܐ ܣܝܘܡܬܐ. ܕܐܬܚ ܚܙܚ ܕܐܟܝ ܗܘܐ ܐܝܟܢܝܘܬܐ ܣܝܣܝܬܐ ܘܦܪܢܣܝܬܐ ܕܦܪܢܣܐ. ܐܢ ܐܬܚ ܚܙܚ ܡܠܟܐ ܕܐܟܝ ܗܘܐ. ܐܡܪܐ ܡܠܟܐ ܕܦܪܢܣܐ ܐܝܬ ܗܘܐ ܠܗ ܚܕܐ سلطة مطلقة، ܘܠܝܬ ܗܘܐ ܠܗ، ܝܥܢܝ، حد السلطة ܕܝܗ. ܘܗܘ ܝܗܘܐ مصدر ܟܠܗ سلطات، ܝܥܢܝ ܡܠܟܐ ܗܘ ܡܬܒ وزير، ܗܘ ܛܪܕ وزير، ܗܘ ܬܡܪ ܐܝܬ ܩܪܒܐ، ܗܘ ܬܡܪ ܐܝܬ ܗܘܝܬܐ، ܗܘ محدد ܟܡܐ ܝܠܗ ܡܕܥܝܬܐ، ܗܘ ܕܝܗܒܠ رواتب ܙܘܙ̈ܐ ܡܚܕܒܝܐ، ܘܐܝܬ ܗܘܐ ܠܗ حق ܡܦܠܛ ܗܘܐ ܩܢܘܢ̈ܐ ܘܫܝܦ ܗܘܐ ܠܗ، ܝܥܢܝ ܝܗܘܐ ܚܐܪܐ ܦܠܚܬܐ، ܐܡܪܐ ܟܠ قضايا الدولة ܝܗܘܐ ܒܐܝܕܐ ܕܝܗ. ܘܠܝܬ ܐܓܪܬܐ ܦܠܛܐ، ܓܪܓ ܟܠ ܐܓܪ̈ܝܬܐ ܦܠܛܝ ܗܘܘ ܒختم ܕܝܗ، ܘܗܘ ܡܨܐ ܗܘܐ ܚܕ ܐܢܫܐ ܕܒܩ ܗܘܐ ܠܗ، ܕܪܐ ܗܘܐ ܠܗ ܓܘ سجن ܕܠܐ محكمة، ܚܕ ܡܪܦܐ ܗܘܐ ܠܗ ܦܢ ܗܘܐ ܗܘܐ مجرم، ܝܗܘܐ ܗܘܐ ܒܟܐܦܐ ܕܝܗ. ܘܗܘ ܠܡܘܕܝ، ܝܥܢܝ ܐܟ ܚܙܚ ܡܠܟܐ ܓܘ فرنسا، ܠܡܘܕܝ ܬܟܠ ܗܘܐ، ܝܥܢܝ ܡܘܕܝ ܗܘܐ ܐܝ نظرية ܕܥܒܕ ܗܘܐ اعتماد ܐܠܗ ܕܥܒܕ ܗܘܐ ܠܗ ܐܢܐ ܟܠܗ ܫܘܠܢ̈ܐ. ܐܢܐ ܥܒܕ ܗܘܐ اعتماد على أساس ܫܘܠܛܢܐ ܝܢ حكمة ܝܠܗ ܡܢ ܐܠܗܐ ܝܗܘܐ ܩܐ ܡܠܟܐ. ܕܘܙ ܫܘܠܛܢܐ ܡܨܚ ܕܐܡܪܚ ܝܠܗ ܡܢ ܐܠܗܐ ܝܗܘܐ ܩܐ ܡܠܟܐ. ܐܝܢܐ ܠܐ ܝܠܗ ܩܕ ܡܦܠܚ ܠܗ ܩܐ مصلحة ܕܝܗ الشخصية، ܠܐ ܝܠܗ ܩܕ ܡܦܠܚ ܠܗ ܩܐ ܡܡܪܬܐ ܕܐܢܫ̈ܐ، ܠܐ، بالعكس، ܓܪܓ ܡܦܠܚ ܠܗ ܩܐ ܬܫܡܫܬܐ، ܩܐ ܥܒܕܬܐ ܕܬܫܡܫܝܬ̈ܐ ܛܒ̈ܐ ܩܐ ܕܐܢܐ ܐܢܫ̈ܐ. ܘܡܘܪܐ ܠܗ، ܝܥܢܝ ܡܘܪܐ ܠܗ ܠܐܘܚܕܢܘܬܐ ܕفرنسا ܓܘ ܩܪܒܐ، ܐܡܪܐ ܠܗ ܠܐ ܝܠܗ ܩܢܝܐ ܡܢܗ ܫܒܘܩ ܡܢ ܚܘܣܪܢܐ. ܐܡܪܐ ܠܗ نفقات ܕܗܘܐ العائلة الملكية ܒܫܢܬܐ 1789، ܐܡܪܐ ܠܗ ܡܛܝܬܐ ܝܠܗ ܠܚܕ حد ܐܦ ܚܕ ܠܐ ܡܨܐ، ܝܥܢܝ ܡܨܚ ܕܐܡܪܚ ܝܗܘܐ ܗܘܐ ܚܕܟܡܐ ܕܐ ميزانية خيالية. ܘܡܚ ܐܕܝܘܡ ܩܐ ܛܘܦܣܐ ܕܚܙܚ ܓܘ ܐܬܪܢ ܩܕ ܐܢܐ وزيرܐ ܕܝܢ ܝܢ ܐܢܐ ܡܠܟܐ ܝܠܗ ܐܝܬ ܠܗ ܙܘܙ̈ܐ ܫܡܥܚ ܝܠܗ ܚܕܟܡܐ أرقام خيالية، ܝܥܢܝ ܒܬܪ فساد ܘܒܬܪ ܓܢܒܬܐ ܡܥܒܘܕܐ ܝܠܗ ܩܕ ܐܢܐ ܡܛܐ ܗܘܐ ܠܗ ܗܕܟܐ ܙܘܙ̈ܐ. ܦܐ ܐܦ ܐܢܝ ܗܪ ܗܕܟ ܓܘ فرنسا ܐܝ ܥܕܢܐ. ܐܝܢܐ ܦܚܠܬܐ ܝܠܗ، ܐܢ ܚܙܚ ܛܟܣܐ ܦܪܢܣܝܐ، ܐܦ ܛܟܣܐ ܦܪܢܣܝܐ ܐܝܬ ܗܘܐ ܓܘܗ ܕܝܗ ܐܡܪܚ فوضى الحكمة، ܝܥܢܝ فوضى ܗܘܐ، ܘܫܒܘܩ ܡܢ ܗܕܟ ܓܠܝܐ ܫܡܘܗܐ ܒܝܗ فرنسا ܡܢ ܙܒܢܐ ܕܠܘܝܣ ܦܘܪܩ ܠܗ ܥܠ ܫܠܝܛܘܬܐ. ܝܥܢܝ ܐܡܪܐ ܝܠܗ ܫܒܘܩ ܒܙܕܢܐ ܕܠܘܝܣ 14 ܐܢ ܚܙܚ ܐܝܬ ܗܘܐ ܚܕ اتحاد سياسي، ܝܥܢܝ ܡܨܚ ܕܐܡܪܚ ܐܝܬ ܗܘܐ ܚܕ اتحاد سياسي، ܒܣ ܪܒܐ ܐܝܬ ܗܘܐ فوضى، ܪܒܐ ܐܝܬ ܗܘܐ فوضى، ܪܒܐ ܐܝܬ ܗܘܐ مشاكل، ܪܒܐ ܓܘ ܕܐܢܐ ܦܠܚܝܬ̈ܐ ܦܪܢܣܝ̈ܐ، ܝܥܢܝ ܐܡܪܚ التوزيعات الإدارية ܐܝܬ ܗܘܐ مشاكل، ܗܪ ܗܕܟ ܡܕܥܬܐ ܘܡܟܣ̈ܐ ܘܐܢܐ ܝܗܘܐ ܝܩܘܪ̈ܐ ܥܠ ܐܢܫ̈ܐ، ܘمشكلة ܐܢܐ ܐܡܪܚ رسوم وضرائب، ܐܡܪܐ ܠܐ ܓܕܝܡ ܠܗ ܪܘܫܡܐ ܡܕܥܬܐ ܥܠ ܬܓܪܘܬܐ ܒܪܝܬܐ ܒܠܚܘܕ. ܝܥܢܝ ܠܐ ܫܩܠܝ ܗܘܐ ضريبة ܡܢ ܕܐܬܐ، ܡܨܚ ܕܐܡܪܚ ܡܢ ܠܒܪ ܬܚܘܒܐ ܕܐܬܪܐ ܕفرنسا. ܐܠܐ ܐܡܪܐ ܝܠܗ ܐܦ ܓܘ فرنسا ܒܓܢܗ ܕܝܗ ܐܝܬ ܗܘܐ، ܐܦ ܓܘ فرنسا ܒܓܢܗ ܕܝܗ ܐܝܬ ܗܘܐ ܫܩܠܝ ܗܘܐ ضريبة. ܡܐ ܕܡܥܘܪܩܠ ܠܗ ܠܬܓܪܘܬܐ ܓܘܝܬܐ ܒܝܠ ܦܬܝܬܐ ܘܐܚܪܬܐ. ܝܥܢܝ ܗܘܝܐ ܠܗ مشاكل ܩܐ ܛܘܦܣܐ. ܕܐܡܪܚ ܡܢ ܕܗܘܟ، ܐܢ ܠܒܠܝ ܗܘܐ ܚܕ ܡܢܕܝ ܠܐܪܒܝܠ، ܫܩܠܝ ܗܘܐ ضريبة. ܗܪ ܗܕܟ ܒܗܦܟܐ، ܐܢ ܡܐܪܒܝܠ ܡܬܝ ܗܘܐ ܚܕ ܡܢܕܝ ܬܐ ܕܗܘܟ، ܫܩܠܝ ܗܘܐ ضريبة. ܦܐܡܪܐ ܝܠܗ ܐܘ ܡܢܕܝ ܡܥܒܕܐ ܝܠܗ ܩܕ تجارة ܓܘ فرنسا ܦܫܐ ܗܘܐ على نطاق ضيق، ܝܥܢܝ ܡܘܒܨܪ ܠܗ ܠܐ ܣܒܒ ܫܩܠܝ ܗܘܐ ضريبة ܡܢ ܕܐܢܐ ܐܢܫ̈ܐ. ܕܐܟܝ ܚܙܚ ܐܝܟܢܝܘܬܐ ܩܢܘܡܝܬܐ ܘܡܠܝܬܐ ܓܘ فرنسا ܕܐܟܝ ܗܘܐ؟ ܐܝܬ ܗܘܐ ܠܢ ܚܕܐ ܡܕܥܬܐ ܝܗܘܐ ܗܘܐ، ܐܡܪܝ ܗܘܐ ܠܗ ܡܕܥܬܐ ܕܡܠܚܐ. ܐܡܪܐ ܝܠܗ ܐܝܐ ܡܕܥܬܐ ܕܡܠܚܐ ܝܗܘܐ ܗܘܐ ܪܒܐ ܡܘܣܠܬܐ ܬܐ ܥܡܐ ܦܪܢܣܝܐ. ܬܐ ܡܘܕܝ؟ ܚܫܒܝ ܗܘܐ ܠܗ ܝܗܘܐ ܗܘܐ ܚܕ شكل من الحكم الاستبدادي، ܝܥܢܝ من الحكم الدكتاتوري، ܟܐ ܫܘܠܛܢܐ ܡܘܕܝ؟ ܐܡܪܐ ܝܠܗ ܫܚܡܠ ܗܘܐ ܠܡܠܚܐ. ܦܡܘ ܥܒܕ ܗܘܐ؟ ܡܚܕܕ ܗܘܐ ܩܐ ܛܘܦܣܐ، ܩܐ ܛܘܦܣܐ ܕܐܡܪܚ ܫܘܠܛܢܐ ܡܚܕܕ ܗܘܐ ܟܠ ܝܪܚܐ ܓܪܓ، ܡܨܚ ܕܐܡܪܚ، ܟܠ ܒܝܬܐ ܙܒܢ 100 ܟܝܠܘܝܐ ܡܠܚܐ. ܘܕܠܝܬ ܗܘܐ ܠܗ ܙܘܙ̈ܐ ܕܙܒܢ ܗܘܐ ܗܘ ܡܠܚܐ، ܓܪܓ ܦܪܥ ܗܘܐ ܒܪܩܘܒܠ ܕܝܗ ܠܚܡܐ، ܘܐܡܪܐ ܝܠܗ ܐܦ ܐܝܐ ضريبة، ܙܐ ܐܟܐ ܐܡܪܐ ܝܠܗ ܐܦ ܐܝܐ ضريبة ܝܗܘܐ ܒܐܗܐ ܛܝܡܐ ܚܠܦ ܗܘܐ ܡܢ ܦܢܝܬܐ ܠܐܚܪܬܐ. ܩܐ ܛܘܦܣܐ، ܝܥܢܝ ܓܘ ܦܪܝܣ ضريبة ܠܐ ܗܘܐ ܡܚ ܓܘ ܡܪܣܝܠܝܐ، ܓܘ ܡܪܣܝܠܝܐ ܠܐ ܗܘܐ ضريبة ܡܚ ܓܘ ܬܘܠܘܙ، ܓܘ ܬܘܠܘܙ ܠܐ ܗܘܐ ضريبة ܡܚ ܓܘ ܪܝܢ. ܝܥܢܝ ܟܠ ܦܢܝܬܐ ܓܘ فرنسا ܐܝܬ ܗܘܐ ܠܗ ضريبة، ܐܝܬ ܗܘܐ ܠܗ قانون ܓܢܗ ܕܝܗ. ܦܡܗܕܟ ܥܡܐ ܦܪܢܣܝܐ ܣܩܕ ܗܘܐ ܡܢ ܕܐܝܐ ܡܕܥܬܐ ܕܡܠܚܐ، ܝܢ ܐܡܪܚ ضريبة الملح. ܕܐܟܝ ܚܙܚ ܐܝܟܢܝܘܬܐ ܫܘܬܦܝܬܐ ܓܘ فرنسا، ܝܥܢܝ الحالة الاجتماعية ܓܘ فرنسا، ܕܐܟܝ ܗܘܐ؟ ܟܢܘܫܝܐ ܦܪܢܣܝܐ ܬܪܨ ܗܘܐ ܡܢ ܬܠܬܐ طبقة، ܝܥܢܝ المجتمع الفرنسي ܝܗܘܐ ܡܦܘܠܝܐ ܬܠܬܐ ܣܗܡ̈ܐ. ܝܗܘܐ ܗܘܐ ܛܪܩܐ، ܐܡܪܚ نبلاء، ܘܓܒܪ̈ܐ ܬܘܕܝܬܐ رجال الدين، ܐܝܬ ܗܘܐ ܠܢ ܓܘܢܝܐ ܕܥܡܐ، ܝܥܢܝ ܐܡܪܚ عامة الشعب. ܐܢ عامة الشعب ܐܢܝ ܚܒܫܝ ܗܘܘ، ܚܒܫܝ ܗܘܘ فلاحين، وطبقة البرجوازية، ܝܥܢܝ ܒܘܪܓܘܙܝܬܐ ܡܨܥܝܬܐ، ܘܝܗܘܐ طبقة ܕܪܩܘܒܠ طبقة ܕܡܪ̈ܘܬܐ. ܝܥܢܝ ܐܢܐ ܓܘܢܝܐ ܕܥܡܐ ܗܡܫܐ ܝܗܘܐ ܕܪܩܘܒܠ ܛܪ̈ܩܐ ܘܓܒܪ̈ܐ ܕܬܘܕܝܬܐ. ܬܐ ܡܘܕܝ، ܦܚܐ ܐܝܬܠܢ ܚܕ ܡܢܕܝ مهم، ܬܐ ܡܘܕܝ ܐܢܐ ܓܘܢܝ̈ܐ ܕܥܡܐ ܝܗܘܐ ܕܪܩܘܒܠ ܛܪ̈ܩܐ ܘܓܒܪ̈ܐ ܕܬܘܕܝܬܐ؟ ܣܒܒ ܒܐܡܪܐ ܝܠܗ ܥܠܬܐ ܕܟܫܦܬܐ ܕܗܢܝܢܝܗܝ ܥܡ ܚܕܕܐ. ܝܥܢܝ ܕܐܟܝ ܟܠ ܡܢܕܝ، ܟܠܗ ܝܘܩܪܐ ܕدولة ܡܢ ضرائب ܡܢܕܝܢ̈ܐ ܝܗܘܐ ܡܨܚ ܕܐܡܪܚ الخاصة ܕܐܢܐ ܓܘܢܝ̈ܐ ܕܥܡܐ. ܘܐܢܐ ܛܪ̈ܩܐ ܘܓܒܪ̈ܐ ܕܬܘܕܝܬܐ ܝܗܘܐ ܦܘܚܠܐ ܡܢ ܡܕܥܝܬ̈ܐ، ܦܐ ܐܘ ܡܢܕܝ ܡܥܒܕ ܗܘܐ ܩܕ ܡܣܩܕܝ ܗܘܐ ܠܗ ܩܐ ܕܐܢܐ ܓܘܢܝ̈ܐ ܕܥܡܐ، ܘܐܦ ܐܢܐ ܓܘܢܝ̈ܐ ܕܥܡܐ ܩܡܝ ܗܘܐ ܒܣܩܕܐ ܡܢ ܕܐܢܐ ܛܪ̈ܩܐ ܘܓܒܪ̈ܐ ܕܬܘܕܝܬܐ. ܘܒܐܡܪܐ ܝܠܗ ܛܪ̈ܩܐ، ܐܢܐ ܛܪ̈ܩܐ نبلاء ܐܝܬ ܗܘܐ ܠܗ ܪܒܐ ܫܠܝܛܘܬܐ سياسية، ܝܥܢܝ ܟܦܐ ܗܘܐ ܠܗ ܐܝܬ ܗܘܐ ܠܗ ܪܒܐ نفوذ ܓܘ فرنسا. ܒܣ ܐܝܡܢ ܠܐ ܛܠܩ ܠܗ ܐܝܐ ܫܠܝܛܘܬܐ سياسية؟ ܡܢ ܝܘܡܢ̈ܐ ܕܪܝܫܝܠܘ. ܐܘܐ ܪܝܫܝܠܘ، ܐܡܪܝ ܠܗ كاردينال ܪܝܫܝܠܘ، ܦܝܫܐ ܝܠܗ ܐܘܐ كاردينال ܫܢܬܐ ܕ1622. ܐܘܐ ܪܝܫܝܠܘ ܡܘܕܝ ܗܘܐ؟ ܐܘܐ ܝܠܗ تعريف ܕܝܗ، ܝܗܘܐ وزير ܕܡܠܟܐ ܠܘܝܣ 13. ܝܗܘܐ وزير ܕܡܠܟܐ ܠܘܝܣ 13، ܘܒܐܡܪܐ ܝܠܗ ܐܘܐ ܪܝܫܝܠܘ ܝܗܘܐ ܡܫܘܡܗܐ ܒܡܗܝܪܘܬܐ، ܝܥܢܝ ܐܝܬ ܗܘܐ ܠܗ مهارة سياسية، ܘܐܡܝܪܢ ܩܝܡܐ ܝܠܗ ܡܚܝܐ ܝܠܗ ܥܠ ܐܝܬܘܬܐ ܕܛܪ̈ܩܐ، ܝܥܢܝ ܡܚܝܐ ܝܠܗ ܠܐܢܐ ܛܪ̈ܩܐ، ܘܡܘܒܨܪ ܠܗ ܐܡܪܚ ܫܠܝܛܘܬܐ ܕܝܗ ܓܘ فرنسا. ܡܘܒܨܪ ܠܗ ܫܠܝܛܘܬܐ ܕܝܗ ܓܘ فرنسا، ܘܐܘܐ ܝܠܗ ܫܟܠܐ ܕܐܘܐ ܪܝܫܝܠܘ. ܗܪ ܗܕܟ ܐܢ ܐܬܚ ܚܙܚ ܡܚܝ ܐܢ ܐܬܚ ܚܙܚ ܐܡܪܐ ܝܠܗ ܐܝܐ طبقة ܒܪܓܘܙܝܬܐ ܡܨܥܝܬܐ ܝܗܘܐ ܦܪܝܫܬܐ ܐܡܪܐ ܐܚܢܢ ܐܢ ܐܬܚ ܚܙܚ ܐܝܐ طبقة ܒܪܓܘܙܝܬܐ ܡܨܥܝܬܐ ܚܠܦܐ ܗܘܐ ܡܢ ܓܘܢܝ̈ܐ ܕܥܡܐ. ܝܥܢܝ ܕܘܙ ܚܫܝܒܘܢ ܐܝܐ ܒܪܓܘܙܝܬܐ ܡܨܥܝܬܐ ܝܗܘܐ ܡܢ طبقات ܐܡܪܚ عامة الشعب، ܒܣ ܦܪܝܫܐ ܗܘܐ ܡܢ ܐܟܪ̈ܐ ܘܡܢ طبقات ܐܚܪ̈ܢܐ. ܩܡܘ؟ ܐܡܪܐ ܝܠܗ ܣܒܒ ܡܢ ܕܐܝܐ طبقة ܒܪܓܘܙܝܬܐ ܡܨܥܝܬܐ ܪܒܐ ܩܪܝ ܗܘܐ، ܦܝܫܐ ܝܠܗ ܡܢܗ محامين، ܦܝܫܐ ܝܠܗ ܡܢܗ أطباء، ܦܝܫܐ ܝܠܗ ܡܢܗ كتاب، ܦܝܫܐ ܝܠܗ ܡܢܗ مدرسين. ܐܡܪܐ ܘܐܝܐ طبقة ܝܥܢܝ ܝܠܝܦܐ ܗܘܐ ܘܐܝܟܢܝܘܬܐ ܕܝܗ ܟܢܘܫܝܝܬܐ ܘܐܩܢܘܡܝܬܐ، ܝܥܢܝ ܩܝܡܬܐ ܝܠܗ ܗܘܝܐ نحو تحسن ܣܒܒ ܪܒܐ ܝܠܗ ܩܪܝܐ، ܝܥܢܝ ܫܩܝܠܐ ܝܠܗ شهادات ܘܝܠܗ ܝܠܗ ܫܘܦܢ̈ܐ ܚܫܝܚ̈ܐ ܓܘ ܐܘܚܕܢܘܬܐ. ܕܐܟܝ ܚܙܚ ܐܝܬ ܗܘܐ ܠܢ ܚܕ ܥܕܝܐ ܡܠܝܐ ܘܟܦܫܬܐ ܕܡܘܬܐ ܕطبقة ܕܐܘܡܬܐ. ܐܢ ܐܬܚ ܚܙܚ ܐܘܐ ܠܘܝܣ 14، ܐܡܪܐ ܝܗܘܐ ܡܠܟܐ ܐܚܪܝܐ ܡܢ ܒܝܬܘܬܐ ܕܒܘܪܒܘܢ. ܐܢܐ ܠܘܝܣ ܝܥܢܝ 14، 13، ܫܩܝܠ ܠܢ ܕܪܝܫܝܠܘ ܕܝܗܘܐ ܚܕ ܡܢ ܘܙܝܪ̈ܐ ܕܝܗ، ܐܡܪܐ ܝܠܗ ܝܗܘܐ، ܐܘܐ ܠܘܝܣ 14 ܝܗܘܐ ܡܠܟܐ ܐܚܪܝܐ ܡܢ ܒܝܬܘܬܐ ܕܒܘܪܒܘܢ ܙܐ ܠܗ فرنسا. ܐܦܢ ܐܝܬ ܗܘܐ ܐܡܪܐ ܝܠܗ، ܐܦܢ ܐܝܬ ܗܘܐ ܠܗ ܚܝܠܐ، ܝܗܘܐ ܨܦܝܝ، أصلا ܐܘܐ ܠܘܝܣ 14 ܐܡܪܝ ܗܘܐ ܠܗ ملك الشمس. ܝܥܢܝ ܬܡܐ ܕܥܒܕ اهتمام بأدب وبفن. ܒܣ مشكلة ܕܝܗ ܡܘܕܝ ܝܠܗ؟ مشكلة ܕܝܗ، ܢܦܝܠܬܐ ܝܠܗ دولة ܓܘ ܚܕܟܡܐ مشاكل، ܢܦܝܠܬܐ ܝܠܗ ܓܘ ܚܕܟܡܐ ܩܛܪ̈ܐ ܒܥܕܢܐ ܕܠܘܝܣ 14. ܬܐ ܡܘܕܝ؟ ܡܢ ܐܢܝ ܩܛܪ̈ܐ ܕܝܠܗ ܐܘܐ ܥܒܕ ܗܘܐ ܪܕܘܦܝܐ، ܝܥܢܝ ܥܒܕ ܗܘܐ ܫܘܥܒܕܐ ܠܗܝܟܘܢܬ. ܐܢܐ ܗܝܟܘܢܬ ܡܘ ܐܡܝܪܗ؟ ܐܡܝܪܚ ܝܠܗ ܦܪܘܬܣܬܢܬ ܕفرنسا. ܝܗܘܐ ܦܪܘܬܣܬܢܬ ܚܝܐ ܗܘܐ ܓܘ فرنسا، ܦܐ ܩܝܡܐ ܝܠܗ ܘܥܒܕ ܠܗ اضطهاد. ܦܐ ܐܘܐ ܣܗܡܐ ܓܘܪܐ ܡܢ ܕܐܢܐ ܩܝܡܐ ܝܠܗ ܥܒܝܕܐ ܠܗ هجرة ܡܢ فرنسا، ܙܝܠܐ ܝܠܗ ܠܐܘܚܕܢܘ̈ܬܐ ܐܚܪ̈ܢܐ ܕܝܘܪܘܦ. ܘܐܢܐ ܐܡܪܐ ܝܠܗ ܝܗܘܐ ܙܢܓܝܢ̈ܐ. ܝܥܢܝ ܐܢܐ ܗܝܟܘܢܬ ܝܗܘܐ ܙܢܓܝܢ̈ܐ، ܐܝܬ ܗܘܐ ܠܗ ܥܘܬܪܐ، ܐܝܓܗ ܕܝܠܗ ܦܠܝܛܐ ܡܢ فرنسا، ܓܪܝܫܐ ܝܠܗ ܐܢܐ ܙܘܙ̈ܗ، ܓܪܝܫܐ ܝܠܗ ܙܘܙ̈ܗ ܩܢܝܢܗ ܡܢ فرنسا. ܐܡܪܐ ܝܠܗ ܐܘܦ ܩܪ̈ܒܐ ܪܒܐ ܕܥܒܝܕܝ ܠܗ، ܝܥܢܝ ܐܘܐ ܠܘܝܣ 14 مقصد ܕܝܢ، ܫܘܠܡܐ ܕܫܠܛܢܐ، ܐܡܪܐ ܝܠܗ ܫܒܝܩܐ ܝܠܗ ܩܕ فرنسا ܦܝܫܐ ܚܕܐ دولة ܙܒܘܢ، ܘܡܢ ܓܒܐ ܐܩܢܘܡܝܐ، ܐܢܐ فرنسايا ܥܒܪܐ ܝܠܗ ܓܘ أزمة اقتصادية، ܡܐܟ ܕܝܘܚ ܐܕܝܘܡ ܩܐ ܛܘܦܣܐ ܓܘ عراق. ܐܡܪܐ ܝܠܗ ܗܠ ܠܘܝܣ، مقصد ܕܝܢ ܗܠ ܠܘܝܣ 14، ܐܡܪܐ ܝܠܗ ܒܓܢܗ ܕܝܗ ܦܝܫܐ ܝܠܗ مجبور ܥܠ ܩܒܠܬܐ ܕܐܝܐ ܐܘܝܘܬܐ ܕܐܬܪܚܬ. ܐܘܝܘܬܐ ܕܐܬܪܚܬ ܡܘܕܝ ܝܠܗ؟ ܝܠܗ ܚܕܐ ܐܘܝܘܬܐ ܦܝܫܠܗ ܩܛܝܪܬܐ ܦܠܛܐ ܕܩܪܒܐ ܕܝܪܬܘܬܐ ܐܣܦܢܝܬܐ. ܥܠܬܐ ܕܟܘܬܫܐ ܥܠ ܬܪܘܢܘܣ ܐܣܦܢܝܐ ܒܝܠ ܦܪܢܣܐ ܘܢܡܣܐ. ܒܘܬ ܕܝܗ ܚܣܝܪ ܠܗ ܦܪܢܣܐ ܚܕܟܡܐ ܡܢ ܩܢܝܬ̈ܐ ܒܐܡܪܝܟܐ. ܝܥܢܝ ܡܘܕܝ ܗܘܐ؟ ܐܝܐ ܐܬܪܐ ܗܘܐ ܗܘܐ مشاكل ܒܝܠ ܕܐܢܝ ܘܕܐܢܝ، ܦܪܢܣܐ ܘܢܡܣܐ ܠܘܫܝ ܗܘܘ على عرش الإسباني، ܝܥܢܝ ܥܠ ܐܣܦܢܝܐ. ܘܒܣܒܒ ܕܐܝܐ ܐܘܝܘܬܐ ܕܐܘܬܪܚܬ، ܚܕܟܡܐ ܡܢ ܩܢܝܬ̈ܐ، ܝܢ ܚܕܟܡܐ ܡܢ ܕܘܟܢ̈ܐ ܕܗܘ ܡܫܘܠܛܢܐ ܐܠܗ، ܝܢ ܡܢ ممتلكات ܕܦܪܢܣܐ ܓܘ ܐܡܪܝܟܐ ܝܠܗ ܚܣܪ ܠܗ. ܛܘܦܣܐ ܠܐܕܝܘܡ ܐܝܬܠܢ ܝܢ ܐܬ ܚܨ ܚܕܟܡܐ مقاطعات ܓܘ ܟܢܕܐ ܘܐܢܐ ܗܠ ܐܕܝܐ ܝܠܗ تابع ܦܪܢܣܐ. ܗܪ ܗܕܟ ܐܘܐ ܠܘܝܣ ܕ14 ܒܢܦܫܐ، ܒܫܢܬܐ ܕܟܡܐ ܗܘܐ ܐܝܐ ܐܘܝܘܬܐ ܕܐܘܬܪܚܬ؟ ܝܗܘܐ ܒܫܢܬܐ ܕ1713. ܐܡܪܐ ܝܠܗ ܐܘܐ ܠܘܝܣ ܕ14 ܫܒܝܩܐ ܝܠܗ ܩܕ ܦܪܢܣܐ ܦܝܫܐ ܚܕܐ دولة ܪܒܐ ضعيفة مقارنة بدول ܐܚܪ̈ܢܐ العظمى ܓܘ ܝܘܪܘܦ، ܘܚܪܒܐ ܠܗ ܐܝܟܢܝܘܬܐ ܒܥܕܢܐ ܕܝܗ. ܘܐܘܐ ܠܘܝܣ ܕ14 ܚܟܡܐ ܝܠܗ ܠܦܪܢܣܐ 54 ܫܢ̈ܐ، ܡܢ ܫܢܬܐ ܕ1661 ܗܠ 1715. ܘܝܡܐ ܕܝܗ ܝܗܘܐ ܫܡܗ ܐܢ ܡܢ ܢܡܣܐ، ܒܟܬܐ ܕܝܗ ܝܗܘܐ ܫܡܗ ܡܪܝ ܬܪܝܙ، ܘܐܝܬ ܗܘܐ ܠܗ ܐܫܬܐ ܒܢܘܢ̈ܐ، ܝܥܢܝ ܐܫܬܐ ܡܢ ܒܝܠ ܒܢܘܢ̈ܐ ܘܡܢ ܒܝܠ ܒܢܬ̈ܐ. ܐܝܓܗ ܕܝܠܗ ܙܝܠܐ ܡܢ ܫܘܠܛܢܐ، ܡܢ عرش ܫܘܠܛܢܐ ܓܘ ܦܪܢܣܐ، ܐܘܐ ܠܘܝܣ ܕ14، ܐܢܝ ܝܠܗ ܐܬܝܐ ܒܬܪܗ، ܐܬܝܐ ܝܠܗ ܠܘܝܣ 15. ܐܘܐ ܐܡܪܐ ܝܠܗ ܐܦ ܐܘܐ ܝܠܗ ܫܟܠܐ ܕܠܘܝܣ 15، ܐܡܪܐ ܐܦ ܐܘܐ ܝܠܗ ܡܓܪܒܐ ܕܥܒܕ ܚܕܟܡܐ إصلاحات، ܚܕܟܡܐ ܬܘܪ̈ܨܐ ܓܘ ܦܪܢܣܐ، ܒܣ ܐܡܪܐ ܢܦܝܠܐ ܝܗܘܐ ܓܘ شهوات ܕܐܘܐ ܥܠܡܐ. ܝܥܢܝ ܢܦܝܠܐ ܝܗܘܐ ܒܬܪ ܒܘܣܡܐ، ܒܬܪ ܫܬܬܐ، ܒܬܪ ܡܢܕܝܢ̈ܐ، ܡܨܚ ܐܡܪܚ، ܠܐ ܨܦܝܝ، ܡܢܕܝܢ̈ܐ ܠܐ ܨܦܝܝ، ܘܐܡܪܐ ܝܠܗ ܫܒܝܩܐ ܠܗ ܘܠܐ، ܝܥܢܝ ܟܠܗ أمور الدولة ܝܗܘܐ ܡܣܘܦܝܐ ܠܗ ܩܐ ܕܐܢܐ ܛܪ̈ܩܐ نبلاء. فأكيد ܐܢܐ ܝܠܗ ܥܒܝܕܐ ܠܗ استغلال ܐܘ ܡܢܕܝ، ܠܐ ܝܠܗ ܡܘܓܘܓܐ ܠܗ دولة ܕܪܣܬ، ܐܘ ܡܢܕܝ ܡܥܒܕܐ ܝܠܗ ܩܕ ܦܪܢܣܐ ܚܣܪܐ ܒܣܒܒ ܕܐܘܐ ܠܘܝܣ 15. ܘܗܪ ܗܕܟ ܐܢ ܐܬܚ ܚܙܚ، ܐܝܬܠܢ ܚܕ ܡܠܟܐ ܪܒܐ ܐܢܢܩܝܐ ܝܠܗ ܓܘ ܬܫܥܝܬܐ ܕܦܪܢܣܐ، ܝܗܘܐ ܠܘܝܣ 16. ܬܡܘ ܣܒܒ ثورة فرنسية ܝܠܗ ܗܘܝܬܐ ܒܥܕܢܐ ܕܐܘܐ ܡܠܟܐ ܠܘܝܣ 16. ܐܡܪܐ ܝܠܗ ܐܘܐ ܠܘܝܣ 16 ܐܝܡܢ ܝܠܗ ܦܝܫܐ ܡܠܟܐ ܕܦܪܢܣܐ، ܐܡܪܐ ܝܠܗ ܐܝܓܗ ܕܝܠܗ ܦܝܫܐ ܡܠܟܐ ܕܦܪܢܣܐ، ܡܛܝܐ ܝܠܗ العرش الفرنسي ܒܫܢܬܐ ܕ1774. ܠܘܝܣ ܕ16 ܐܡܪܐ ܝܠܗ ܥܕܢܐ ܕܝܗ ܙܝܕ ܠܗ ܐܝܟܢܝܘܬܐ ܚܪܒܬܐ. ܝܥܢܝ ܒܥܕܢܐ ܕܝܗ ܦܝܫܐ ܝܠܗ مشاكل ܪܒܐ ܓܘܪ̈ܐ ܬܡܐ. ܘܐܡܪܐ ܝܠܗ ܘܒܝܫܬܐ، ܝܥܢܝ ܐܢ ܐܬܚ ܚܙܚ فساد ܘܐܢܐ ܐܡܪܐ ܝܠܗ ܝܗܘܐ ܡܨܚ ܐܡܪܚ ܡܚ ܦܪܚܐ. ܘܐܡܪܐ ܠܐ ܝܠܗ ܡܨܝܐ ܩܕ بحكمة ܒܚܕ ܡܢܕܝ، ܝܥܢܝ ܡܨܐ ܩܕ ܥܒܕ ܐܢܐ إصلاح ܓܘ ܦܪܢܣܐ. ܐܡܪܐ ܝܠܗ ܐܘܐ ܠܘܝܣ ܒܥܐ ܗܘܐ ܕܥܒܕ ܗܘܐ ܬܘܪܨܐ ܒܐܬܪܐ ܘܦܪܩܬܐ ܡܢ ܓܘܢܚܐ ܕܡܢܦܠܐ. ܝܥܢܝ ܐܝܬ ܗܘܐ ܠܗ ܢܝܬܐ ܕܥܒܕ ܗܘܐ ܚܕܟܡܐ ܬܘܪܨܐ إصلاحات، ܒܣ ܢܝܬܐ ܠܐ ܝܠܗ كافية، ܐܝܢܐ ܠܝܬ ܗܘܐ ܠܗ قدرة، ܠܝܬ ܗܘܐ ܠܗ شخصية ܕܡܨܐ ܗܘܐ فرض ܗܘܐ ܠܗ. ܐܠܐ ܠܐ ܡܨܐ ܠܗ ܠܘܝܣ 16 ܬܡܡ ܠܗ ܐܝܟܢܝܘܬܐ ܟܪܝܟܐ ܒܝܗ، ܝܥܢܝ ܠܐ ܝܠܗ ܡܨܝܐ ܒܣܒܒ ܕܐܢܝ أوضاع ܕܗܘ ܐܚܪ̈ܢܐ. ܝܥܢܝ ܚܙܝܢ ܩܕ ܡܠܟܐ ܕܩܕܡ ܡܢܗ ܕܝܗ ܚܕܟܡܐ ܡܠܟ̈ܐ ܡܚܝ ܠܗ، ܡܘܪܝ ܠܗ ܦܪܢܣܐ ܓܘ، ܩܡ ܡܘܪܝ ܠܗ ܦܪܢܣܐ ܓܘ ܩܪܒܐ، ܩܡ ܡܘܪܝ ܠܗ ܓܘ ܥܕܝܐ. ܡܐܟ ܕܐܡܝܪܢ، ܠܐ ܡܨܐ ܠܗ ܝܢ ܬܡܡ ܐܢܝ ܐܝܟܢܝܘܬܐ ܕܗܘ ܫܢ̈ܐ ܟܪ̈ܐ ܕܝܗ. ܓܪܓ ܠܐ ܢܫܚ. ܐܟܐ ܓܪܓ ܠܐ ܢܫܚ، ܐܝܐ ܐܢܝ ܐܢܫ̈ܐ ܕܒܝܬܘܬܐ ܕܝܗ، ܝܢ ܐܢܝ أنصار ܕܝܗ، ܡܘܟܠܝܐ ܝܠܗ ܡܢ ܦܘܠܚܢܐ ܬܘܪܨܝܐ. ܝܥܢܝ ܐܢ ܡܢܕܝܢ̈ܐ ܕܒܥܝ ܩܝܡܐ ܕܥܒܕ ܗܘܐ ܠܗ، ܐܢ ܬܘܪܨܐ ܕܒܥܝ ܕܥܒܕ ܗܘܐ ܠܗ، ܡܥܒܕܐ ܝܠܗ ܩܕ ܠܐ ܝܠܗ ܫܒܝܩܐ ܩܐܡ ܒܝܗܝ. خاصة ܡܢܕܝ ܬܪܝ ܝܕܥܚ ܗܘܐ ܐܘܐ ܝܗܘܐ مضطرب، ܝܥܢܝ ܝܗܘܐ ضعيف الشخصية. ܠܐ ܣܬܬ ܗܘܐ ܥܠ ܚܕ ܪܥܝܢܐ. ܝܥܢܝ ܐܕܝܘܡ ܐܡܪ ܗܘܐ ܚܕ ܡܢܕܝ، ܫܩܠ ܗܘܐ ܚܕ قرار، ثاني يوم ܫܩܠ ܗܘܐ قرار ܐܚܪܢܐ. ܐܘ ܡܢܕܝ ܝܠܗ خطر ܩܐ ܚܕ ܐܢܫܐ ܕܝܠܗ ܡܠܟܐ ܡܐܟ ܚܕܐ ܐܡܦܪܛܘܪܘܬܐ، ܝܢ ܚܕ ܐܬܪܐ ܡܐܟ ܦܪܢܣܐ. ܗܪ ܗܕܟ ܡܢܕܝ ܬܪܝ ܝܗܘܐ ܓܢܝܐ ܠܒܟܬܐ ܕܝܗ. ܝܥܢܝ ܪܒܐ ܡܐܬܪ ܗܘܐ ܒܒܟܬܐ ܕܝܗ، ܕܐܘܐ ܢܡܣܘܝܬܐ ܕܝܗܘܐ ܫܡܗ ܡܪܝ ܐܢܛܘܢܝܬ. ܡܪܝ ܐܢܛܘܢܝܬ ܐܡܪܐ ܝܠܗ ܓܒܝܪܐ ܝܠܗ ܐܘܐ ܠܘܝܣ ܕ16 ܡܢ ܡܪܝ ܐܢܛܘܐܢܝܬ ܩܕ ܡܘ، ܩܕ ܗܘܐ ܗܘܐ ܚܕܐ قرابة، ܚܕܐ ܚܙܡܝܘܬܐ ܒܝܠ ܬܪܘܝ ܒܝܬܘܝ̈ܬܐ، ܐܢ ܗܘܐ ܕܒܘܪܒܘܢ، ܐܢ ܗܘܐ ܕܗܘܒܣܒܘܪܓ، ܣܒܒ ܐܝ ܝܗܘܐ ܗܘܐ ܡܢ ܒܝܬܘܬܐ ܕܗܘܒܣܒܘܪܓ، ܘܝܗܘܐ ܗܘܐ ܡܨܚ ܕܐܡܪܚ ܚܕ ܙܘܘܚܐ ܡܢ ܐܕܫܐ ܕܐܡܪܚ تقوية العلاقات السياسية ܒܠܚܘܕ، ܝܥܢܝ ܝܗܘܐ ܗܘܐ ܡܨܚ ܕܐܡܪܚ زواج مصلحة. ܐܠܐ ܥܡܐ ܦܪܢܣܝܐ ܐܡܪܐ ܝܠܗ ܡܫܘܪܐ ܠܗ ܓܫܘܩܐ ܒܣܢܝܬܐ ܠܡܠܟܬܐ ܡܪܝ ܐܢܛܘܐܢܝܬ. ܬܡܘܕܝ، ܐܝܬܢ ܚܕ سؤال ܐܟܐ، ܬܡܘܕܝ ܐܘ ܥܡܐ ܦܪܢܣܝܐ ܚܝܪܐ ܝܗܘܐ ܚܕܐ نظرة ܐܡܪܚ كراهية ܠܐܝܐ ܡܪܝ ܐܢܛܘܐܢܝܬ؟ ܣܒܒ ܐܡܪܐ ܝܠܗ ܥܠܬܐ ܣܢܝܬܐ ܠܒܝܬܘܬܐ ܕܗܘܒܣܒܘܪܓ، ܣܒܒ ܥܡܐ ܦܪܢܣܝܐ ܣܢܐ ܗܘܐ ܠܒܝܬܘܬܐ ܕܗܘܒܣܒܘܪܓ، ܘܐܡܝܪܢ ܐܝܬ ܗܘܐ ܩܐ ܚܕ ܩܪܒܐ ܝܗܘܐ ܗܘܝܐ ܒܝܠ ܢܡܣܐ، ܒܝܠ ܦܪܢܣܐ ܥܠ ܥܪܫܐ ܐܣܦܢܝܐ ܕܝܠܗ ܦܝܫܐ ܡܓܒܘܪ ܠܘܝܣ 14 ܩܕ ܩܝܡ ܗܘܐ ܒܩܛܪܬܐ ܕܐܝܐ ܥܘܝܘܬܐ ܕܐܬܪܚ ܒܫܢܬܐ ܕ1713. ܘܗܪ ܗܕܟ ܐܢ ܐܬܚ ܚܙܚ ܕܐܝܐ ܡܪܝ ܐܢܛܘܐܢܝܬ ܕܐܟܝ ܗܘܐ صفات ܕܝܗ، ܕܐܟܝ ܗܘܐ صفات ܕܝܗ. ܐܡܪܐ ܝܠܗ ܐܝܐ ܡܪܝ ܐܢܛܘܐܢܝܬ ܝܗܘܐ بعكس ܕܓܘܪܐ ܕܝܗ. ܡܪܝ ܐܢܛܘܐܢܝܬ ܝܗܘܐ ܦܦܟܐ ܕܗܘܐ ܚܝܠܢܬܐ ܕܨܒܝܢܐ، ܝܥܢܝ ܕܐܟܝ ܐܝܐ بالعكس ܐܝܬ ܗܘܐ ܠܗ شخصية ܚܝܠܢܬܐ، ܝܗܘܐ ܪܒܐ ܚܟܝܡܬܐ، ܝܗܘܐ ܪܒܐ ܚܟܝܡܬܐ، ܒܣ ܐܡܪܐ مشكلة ܕܝܗ ܝܗܘܐ ܡܠܝܬܐ ܪܒܐ حقد، ܘܝܗܘܐ طائشة في التصرفات. ܝܗܘܐ طائشة ܓܘ تصرفات ܕܝܗ، ܘܗܪ ܗܕܟ ܐܡܪܐ ܝܗܘܐ ܢܘܟܪܝܬܐ، ܝܥܢܝ ܝܗܘܐ غريبة عن العادات والتقاليد الفرنسية. ܝܥܢܝ ܐܬܝܬܐ ܝܠܗ ܓܘ ܦܪܢܣܐ، ܥܒܕܐ ܗܘܐ ܚܕܟܡܐ ܡܢܕܝܢ̈ܐ، ܐܝܬ ܗܘܐ ܠܗ ܚܕܟܡܐ عادات وتقاليد ܡܦܠܚܐ ܗܘܐ ܠܗ ܓܘ ܢܡܣܐ، ܐܘ ܐܢܐ ܡܢܕܝܢ̈ܐ ܚܙܝܐ ܗܘܐ ܠܗ ܝܠܗ ܩܕ ܚܙܝܐ ܗܘܐ ܠܗ ܦܪܢܣܝܐ ܝܠܗ ܚܕ ܡܢܕܝ ܒܠܟܐ ܕܪܩܘܒܠ ܕܝܗ، ܐܝܦܢ ܒܠܟܐ ܠܐ ܝܗܘܐ، ܠܐ ܚܫܒܚ ܕܗܘܐ ܗܕܟ ܚܕ ܡܢܕܝ غلطة، ܒܣ ܐܢܝ ܚܫܒܐ ܗܘܐ ܠܗ ܝܠܗ ܕܪܩܘܒܠ عادات وتقاليد ܕܝܗ، ܘܐܡܪܐ ܝܠܗ ܘܠܐ ܡܨܐ ܠܗ ܕܝܕܥ ܠܢܘܫܐ ܕܥܡܐ ܦܪܢܣܝܐ. ܝܥܢܝ ܠܐ ܝܠܗ ܝܕܝܥܬܐ ܡܨܐ ܩܪܝܐ ܠܗ نفسية ܕܐܘܐ شعب الفرنسي، ܘܠܐ ܝܠܗ ܝܕܝܥܬܐ ܡܘܕܝ ܝܠܗ ܐܢ احتياجات ܕܝܗ، ܘܐܡܪܐ ܝܠܗ ܡܫܘܪܬܐ ܠܗܝ ܘܓܘܪܐ ܕܝܗ ܘܥܒܕܐ ܗܘܐ، ܝܥܢܝ ܕܪܬܐ إسراف ܓܘ ܙܘܙ̈ܐ ܘܫܒܝܩܐ ܝܠܗ ܩܕ مالية ܕܦܪܢܣܐ ܡܦܠܣܐ، ܫܒܝܩܐ ܝܠܗ ܩܕ مالية ܕܦܪܢܣܐ ܡܦܠܣܐ، ܘܝܥܢܝ ميزانية ܦܚܠܬܐ ܡܦܠܣܐ، ܘܦܪܢܣܐ ܥܒܪܐ ܝܠܗ ܓܘ مشاكل. ܐܢ ܐܬܚ ܚܙܚ، ܐܝܬ ܗܘܐ ܠܢ ܚܕܐ ܣܝܥܬܐ ܐܬܪܢܝܬܐ، ܐܡܪܐ ܝܠܗ ܩܕܡ ܕܐܬܚ ܡܨܚ ܒܣ، ܐܡܪܐ ܝܠܗ ܐܘܐ ܡܠܟܐ ܠܘܝܣ 16 ܡܓܘܪܒܐ ܝܠܗ ܩܕ ܐܘܐ، ܐܝܐ أزمة اقتصادية ܓܘ ܦܪܢܣܐ ܒܥܐ ܫܪܐ ܗܘܐ ܠܗ ܒܐܘܪܚܐ ܕܡܙܝܕܬܐ ܕܡܕܥܬܐ، ܝܥܢܝ ܒܥܐ ܡܙܝܕ ܗܘܐ ضرائب ܠܐܢܫ̈ܐ، ܘܩܪܝܐ ܝܠܗ ܡܘܬܒܐ ܕطبقة ܕܐܘܡܬܐ، ܘܡܛܘܪܣܐ ܝܠܗ ܐܝܐ طبقة ܕܐܘܡܬܐ ܕܗܘ ܡܛܘܪܣܬܐ ܡܢ ܕܐܢܝ ܝܗܘܐ ܡܢ ܓܒܪ̈ܐ ܕܥܕܬܐ، ܝܥܢܝ رجال الدين، ܘܚܝܘܪܘܬܐ، ܝܥܢܝ ܚܝܘܪ̈ܐ ܓܘܢܝ̈ܐ، الإشراف العام، ܘܒܥܐ ܠܗ ܡܬܒܬܐ ܕܡܕܥܬܐ ܥܠ طبقة ܓܘܢܝܐ، ܝܥܢܝ ܐܡܝܪܐ ܝܠܗ ܓܪܓ ܡܬܚ ضريبة على الطبقة العامة ܕܡܪܢ ܫܩܠܝ ܗܘܘ ܡܢܗ، ܗܪ ܗܕܟ ܠطبقة ܓܒܪ̈ܐ ܕܬܘܕܝܬܐ ܘܛܪܩܐ. ܘܐܡܪܐ ܝܠܗ ܡܘܦܠܚ ܠܗ ܐܘܪܚܐ ܕܝܗܒܠܬܐ ܕܩܠܐ، ܝܥܢܝ ܡܘܦܠܚܐ ܝܠܗ طريقة التصويت، ܘܐܡܪܐ ܝܠܗ ܡܨܐ ܠܗ ܡܢ ܡܬܒܬܐ ܕܡܕܥܬܐ ܥܠܝܗܝ. ܝܥܢܝ ܐܟܐ ܡܨܝܐ ܝܠܗ ܡܬܝ ܚܕܐ ܡܕܥܬܐ ܪܒܐ ܓܘܪܬܐ ܥܠ ܕܐܢܝ طبقة، ܥܠ طبقة ܓܒܪ̈ܐ ܕܬܘܕܝܬܐ، ܝܥܢܝ ܦܚܠܬܐ، ܥܠ طبقة ܓܘܢܝܐ ܕܥܡܐ. ܘܚܪܬܐ ܐܡܪܐ ܝܠܗ، ܐܡܪܐ ܝܠܗ ܐܟܐ ܟܦܫܝ ܬܠܬܐ طبقة ܓܘ ܚܕ ܐܘܢܐ، ܦܝܫ ܠܗ ܢܟܝܪܐ ܒܥܝܬܐ ܕطبقة ܓܘܢܝܐ ܘܩܛܝܪܐ ܟܦܫܬܐ ܩܪܐ ܠܗ ܢܘܫܝܗܝ ܫܡܐ ܕܣܝܥܬܐ ܐܬܪܢܝܬܐ. ܝܥܢܝ ܟܦܝܫܐ ܝܠܗ ܘܐܢܐ طبقة ܓܘܢܝܐ ܕܥܡܐ ܐܝܬ ܗܘܐ ܠܗ ܚܕܟܡܐ طلبات، ܡܘܩܪܒ ܠܗ، ܐܡܪܐ ܝܠܗ رفض ܠܗ، ܠܐ ܝܠܗ ܩܒܝܠܐ ܠܗ ܐܢܐ ܬܪܬܝ طبقة، ܐܢ ܗܘܐ ܛܪܩܐ ܓܒܪ̈ܐ ܕܬܘܕܝܬܐ، ܠܐ ܝܠܗ ܩܒܝܠܐ ܠܗ ܐܢܐ مطالب ܕܐܢܐ، ܒܚܫܒܬܝܗܝ ܛܦܣܢܝ 96 ܓܘ 100 ܡܢ ܟܢܘܫܬܐ ܕܦܪܨܘܦܐ ܕܐܘܡܬܐ. ܘܩܒܠ ܠܗ ܡܢ ܒܥܝܐ ܕܥܒܪ ܥܡܝܗܝ ܡܢ ܩܐ ܝܘܡܐ ܐܚܪܢܐ. ܡܘܝܕܥ ܠܗ ܕܠܐ ܦܝܫܝ ܐܠ ܡܬܒܝ ܢܡܘܣܐ ܩܐ ܦܪܢܣܐ. ܝܥܢܝ ܐܟܐ ܐܢܐ ܓܘܢܝܐ ܕܥܡܐ ܛܪܣܝ ܗܘܘ 96 ܓܘ 100 ܡܢ شعب الفرنسي. ܐܡܪܐ ܝܠܗ، ܘܝܗܘܘ مظلومين. ܦܐܡܝܪܐ ܝܠܗ ܐܚܢܝ ܠܐ ܫܟܠܚ ܗܠ ܩܕ ܥܒܕܚ ܬܘܪܨܐ ܘܡܬܚ دستور ܩܐ فرنسا ܘܟܬܒܝ ܥܠܗ ܒܘܬ ܗܘ ܣܒܒ ܡܢ ܩܝܡܐ ܓܘ ܚܐܪܘܬܐ ܣܝܥܬܐ ܡܪܢ ܡܠܟܐ ܡܩܘܡܕܝܬܐ ܪܘܫܡܐܝܬ ܒܣܝܥܬܐ ܐܬܪܢܝܬ. ܝܥܢܝ ܐܟܐ ܡܨܝܐ ܝܠܗ ܕܥܒܕܝ ضغط ܠܛܪܩܐ ܘܓܒܪܐ ܕܬܘܕܝܬܐ ܘܠܡܠܟܐ، ܘܡܠܟܐ ܦܝܫܐ ܝܠܗ مجبور ܩܕ ܩܒܠ ܒܕܐܝܐ ܣܝܥܬܐ ܐܬܪܢܝܬܐ. ܘܐܢ ܐܬܚ ܚܙܚ ܐܝܐ ܣܝܥܬܐ ܐܬܪܢܝܬܐ، ܐܝܡܢ ܝܠܗ ܡܫܘܪܬܐ ܒܩܛܪܬܐ ܕܐܢܐ ܟܦܫܝܬܐ ܕܝܗ، ܝܥܢܝ ܡܫܘܪܬܐ ܝܠܗ، ܩܝܡܐ ܝܠܗ ܗܘܝܐ ܝܠܗ جلسات، ܘܩܛܪܐ ܣܝܥܬܐ ܐܬܪܢܝܬܐ ܟܦܫܬܐ ܒܬܪ ܕܝܕܥ ܠܗ ܕܚܫ̈ܐ ܟܦܫܐ ܗܘܐ ܓܘ ܦܪܝܣ ܘܦܪܣܝ. ܝܥܢܝ ܐܟܐ ܩܝܡܐ ܝܠܗ ܗܘܝܐ ܝܠܗ ܚܕܟܡܐ اجتماعات، ܒܬܪ ܕܗܘܐ ܝܕܥܝܐ ܩܕ ܐܢܐ جنود الملك، ܝܢ جنود الحكومة ܝܠܗ ܟܦܫܐ ܓܘ ܦܪܝܣ ܘܓܘ ܦܪܣܝ. ܐܡܪܐ ܝܠܗ ܐܢܐ ܐܬܪܢܝܐ ܙܕܥܝܐ ܗܘܘ ܡܢ نوايا الملك، ܙܘܟܡܐ ܕܡܠܟܐ، ܐܝܡܢ ܛܠܝܒ ܠܗ ܣܝܥܬܐ ܡܢܗ ܡܪܚܩܬܐ ܕܕܚܫ̈ܐ. ܝܥܢܝ ܛܠܒܐ ܝܠܗ ܐܝܐ ܣܝܥܬܐ ܐܬܪܢܝܬܐ ܕܗܘܐ ܡܢ ܓܘܢܝܐ ܕܥܡܐ ܩܕ ܡܪܚܩ ܠܗ ܐܢܐ ܕܚܫ̈ܐ، ܐܢܐ جنود ܡܢ ܦܪܝܣ. ܦܘܢܐ ܠܗ ܒܢܟܪܬܐ ܘܩܝܡ ܠܗ ܒܓܬܡܬܐ ܕܢܝܟܪ. ܡܘܕܝ ܐܡܪܐ ܝܠܗ؟ ܡܠܟܐ ܪܦܝܕܐ ܠܗ ܐܘܐ طلب ܘܫܩܝܠ ܠܗ ܐܘܐ ܢܝܟܪ، ܕܝܗܘܐ ܒܥܕܢܐ ܕܝܗ وزير مالية، ܝܥܢܝ ܥܒܝܕܐ ܠܗ عزل ܡܢ ܕܘܟܬܗ، ܡܘܬܒܐ ܠܗ ܫܘܦܐ ܚܕ ܡܢ ܣܢܕܢ̈ܐ. ܝܥܢܝ ܡܒܝܘܢܐ ܐܘܐ ܢܝܟܪ ܝܗܘܐ ܕܥܡܐ ܩܐ ܕܐܢܐ، ܩܐ ܕܐܝܐ ܣܝܥܬܐ ܐܬܪܢܝܬܐ، ܦܝܫܐ ܝܠܗ ܥܙܝܠܐ ܡܢ ܫܘܦܐ ܕܝܗ، ܡܬܘܒܐ ܝܠܗ ܫܘܦܐ ܕܝܗ ܚܕ ܡܢ ܣܢܕܢ̈ܐ، ܚܕ ܡܢ مناصرين ܕܝܗ. ܐܘܐ ܡܢܕܝ ܐܡܪܐ ܝܠܗ ܥܒܕܐ ܝܠܗ ܚܕ، ܗܘܝܐ ܝܠܗ، ܡܨܚ ܐܡܪܚ ܚܕ ܬܣܣܬܐ، ܚܕ هيجان ܓܘ رأي العام. ܘܐܢܐ ܡܟܪܙܢ̈ܐ ܥܠ ܪܫܝ ܡܪܐ ܘܕܝܡܘܠܢ ܫܒܝܩܐ ܝܠܗ ܩܕ ܩܝܡܐ ܝܠܗ ܡܟܪܘܙܝܬܝ ܚܡܝܡ̈ܐ، ܘܐܢܐ ܥܒܝܕܐ ܝܠܗ ܡܘܫܡܐ تحريض ܩܐ ܕܐܢܐ ܩܘܡܝ̈ܐ، ܘܥܒܝܕܐ ܝܠܗ هجوم ܥܠ ܕܐܘܐ مخزن الأنفليت، ܘܫܘܠܛܢܐ ܥܠ ܙܝܢܐ ܕܐܝܬ ܗܘܐ ܓܘܗ. ܝܥܢܝ ܠܐܟܐ ܡܨܚ ܕܐܡܪܚ ܠܐܟܐ ܩܕ ܡܠܟܐ ܒܝܕܥܝܐ ܡܘܕܘܝܐ ܝܠܗ ܪܘܫܡܐܝܬ ܣܝܥܬܐ ܐܬܪܢܝܬܐ. ܚܪܬܐ، ܐܝܓܗ ܕܝܠܗ ܝܕܥܝܐ ܐܢܐ ܩܝܡܐ ܥܒܕܐ ܚܕܟܡܐ، ܐܝܓܗ ܕܝܕܥ ܠܗ ܡܠܟܐ ܗܘܠܗ ܟܦܘܫܐ ܕܚܫ̈ܐ ܘܐܢܐ ܩܕ ܡܡܪܝ ܠܗ، ܛܠܝܒܐ ܡܢܗ ܕܝܗ ܩܕ ܡܪܚܩ ܠܗ ܐܢܐ ܕܚܫ̈ܐ. ܐܝܢܐ ܡܠܟܐ نوايا ܕܝܗ ܠܐ ܗܘܐ ܨܦܝܐ، ܘܩܝܡ ܠܗ ܐܘܐ ܢܝܟܪ ܕܐܡܝܪܢ ܕܝܗܘܐ وزير مالية، ܛܪܝܕܐ ܠܗ، ܥܙܝܠܐ ܠܗ ܡܢ ܕܘܟܬܐ ܕܝܗ، ܘܗܪ ܗܕܟ ܡܘܬܝܐ ܝܠܗ ܚܕ ܡܢ ܣܢܕܢ̈ܐ ܕܝܗ. ܦܐ ܐܘܐ ܡܢܕܝ ܡܥܒܕܐ ܝܠܗ ܩܕ ܐܢܐ ܡܪܐ ܘܕܝܡܘܠܢ ܩܡܝ، ܝܥܢܝ ܒܐܝܬ ܗܘܐ ܠܗ خطابات عجيبة، ܡܥܒܕܐ ܝܠܗ ܩܕ ܩܡܝ ܘܕܐܙܠܝ ܘܥܒܕܝ هجوم ܥܠ ܩܨܪܐ ܕܐܢܦܠܝܬ ܘܡܫܘܠܛܢܐ ܡܘܕܝ ܐܝܬ ܗܘܐ ܓܘܗ ܕܝܗ ܡܢ ܙܝܢܐ. ܡܨܝ ܠܗ ܡܫܘܠܛܢܝ ܥܠ ܡܐ ܕܐܝܬ ܗܘܐ ܓܘܗ ܡܢ ܙܝܢܐ. ܘܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܘܐ ܕܪܫܐ. ܒܚܝܠܐ ܕܡܪܝܐ، ܕܪܫܐ ܕܐܬܐ ܡܨܘܬܚ ܒܣ ܢܦܠܬܐ ܕܒܣܬܝܠ.